ܒܠܝ ܝܠܗ ܩܕ ܪܒܝ ܘܝܠܝܡ ܐܒܪܗܡܝ ܓܘ ܬܗܪܢ ܚܕ ܐܪܙܐ ܟܬܒ ܠܗ ܩܐ نخست وزير، ܛܠܒ ܠܗ ܩܕ ܩܝܘܡܐ ܕܐܬܘܪ̈ܝܐ ܗܘܐ ܡܢ ܐܬܘܪ̈ܝܐ، ܠܐ ܗܘܐ ܬܢܚ مشتغل ܡܢ ܐܪ̈ܡܢܝܐ. ܐܘܦ ܐܬܘܪ̈ܝܐ ܒܥܝܐ ܝܢܐ ܗܘܝ ܠܗܘܢ ܚܕ ܩܝܘܡܐ، ܚܕ نماینده ܓܘ مجلس. ܐܝܬܐ ܐܗܐ ܦܝܫܠܗ ܩܘܒܠܬܐ، ܘܡܣܒܒ ܪܒܝ ܘܝܠܝܡ ܥܠ ܕܐܗܐ ܩܨܐ ܕ47 ܓܘܢܩ̈ܐ ܒܘܫ ܙܘܕܐ ܗܘܐ ܠܗܘܢ ܗܝܪܢܐ ܕܪܒܝ ܘܝܠܝܡ ܓܘ ܦܪܫܝܬܐ. ܘܪܒܝ ܘܝܠܝܡ ܦܝܫܠܗ ܦܪܝܫܐ ܩܝܘܡܐ ܩܐ ܬܪܝ ܫܢ̈ܐ. ܡܢ ܒܬܪ ܗܕܐ ܐܬܐ ܠܗ ܠܐܘܪܡܝ، ܦܪܫܠܗ ܡܘܬܒܐ ܕܐܬܘܪ̈ܝܐ ܓܘ ܐܘܪܡܝ، ܗܠܒܬ ܒܡܕܒܪܢܘܬܐ ܕܕܘܝܕ ܝܠܗ ܐܗܐ ܩܨܐ. ܐܝܬܐ ܪܒܝ ܡܝܪܝ ܐܢܨܪܝ ܝܗܘܐ ܬܝܒܪܢܬܐ ܕܐܗܐ ܡܘܬܒܐ. ܠܐܟܐ ܐܢܐ ܐܝܬܠܝ ܚܕ ܘܪܩܐ ܡܢ ܪܒܝ ܡܝܪܝ ܐܢܨܪܝ. ܐܝܬܐ ܐܗܐ ܡܘܬܒܐ ܬܪܝ ܫܢ̈ܐ ܩܐ ܬܡܡ ܠܗܘܢ. ܐܢܐ ܙܐ ܦܝܫܠܝ ܟܝܕܐ ܩܕ ܡܘ ܥܒܕܚ، ܬܙܐ ܦܪܫܝܬܐ ܥܒܕܚ. ܐܚܢܢ ܟܠܢ ܣܘܙܓܪܢ ܩܕ ܗܪ ܗܘ ܡܘܬܒܐ ܩܐ ܬܪܝ ܫܢ̈ܐ ܙܐ ܦܐܫ. ܐܝܢܐ ܬܪܝ ܫܢ̈ܐ ܠܐ ܬܡܘܡܐ ܦܪܦܣܠܗ. ܘܐܝܟ ܩܢܘܢ ܩܕ ܐܝܬ ܗܘܐ، ܩܢܘܢ ܓܘܢܝܐ، ܡܢܕܝ ܕܡܘܬܒܐ ܟܠܗ ܦܝܫܠܗ ܝܗܒܐ ܠܚܡܐ ܕܡܪܝ ܙܝܥܐ. ܐܚܪܢܐ ܡܘܬܒܐ ܫܘܬܐܣ̈ܐ ܦܪܦܣܠܗܘܢ ܓܘ ܐܘܪܡܝ. ܐܢܐ ܡܢ ܒܬܪ ܗܕܐ، ܡܢ ܒܬܪ ܬܪܝ ܫܢ̈ܐ ܒܚܫܒܢ، ܬܚܡܢܝ ܩܕ ܐܗܐ ܡܘܬܒܐ ܚܕܬܢ. ܣܒܒ ܡܢ ܩܕܡ ܥܕܢܐ ܐܝܬ ܗܘܐ ܩܨܬܐ ܗܘܝܐ ܕܣ ܟܠܫ، ܩܕ ܐܢܐ ܫܟܠܐ ܙܐ ܐܝܬܠܝ. ܡܢ ܓܘ ܕܣ ܟܠܫ ܓܘܢܩ̈ܐ ܦܪܫܠܗ باشگاه ورزشی. ܚܫ ܟܣ ܡܪܝ ܙܝܥܐ، ܛܠܒ ܠܗ ܕܘܟܬܐ ܩܐ باشگاه ورزشی. ܗܘ ܝܗܒܠܗ ܒܝܬܐ ܕܡܪܝ ܬܐܘܡܐ ܥܒܕܘ ܓܘ اختیار ܕܝܗ، ܩܕ ܐܕܝܐ ܒܝܬ ܣܒܐ ܝܠܗ. ܥܕܢܐ ܕܐܗܐ ܡܘܬܒܐ ܝܗܘܐ ܫܘܪܐ ܠܢ ܡܬܪܘܨܐ ܠܐܪܥܐ ܩܕ ܐܕܝܐ ܒܝܬ ܡܘܬܒܐ ܝܠܗ، ܓܘ ܥܕܢܐ ܦܝܫܠܗ ܓܪܫܬܐ. ܬܡܐ ܪܒܐ ܙܘܢܓܪ̈ܐ، ܪܒܐ ܦܘܠܚܢ̈ܐ، ܪܒܐ ܥܒܕܝܬ̈ܐ ܥܒܕ ܠܢ. ܗܪ ܒܕܗܝ ܥܕܢܐ ܓܪܓ ܛܥܢܢ ܡܢܬܐ ܡܢ ܥܒܕܝܬ̈ܐ ܚܫܝܚ̈ܐ ܕܡܝܩܪܐ ܪܒܝ ܝܘܠܝܘܣ، ܡܝܩܪܐ ܓܢܣܘܢ، ܐܠܗܐ ܡܢܚ ܠܗ، ܡܝܩܪܐ ܒܕܢܓܘܬ، ܡܝܩܪܐ ܟܘܪܘܫ، ܡܝܩܪܐ ܕܪܝܘܫ ܟܪܡܝ، ܡܝܩܪܐ ܣܬܢܠܝ ܣܝܡܘܢܣ، ܘܫܪܟܐ ܕܚܒܪ̈ܘܬܢ، ܐܠܗܐ ܡܝܘܚ ܕܗܘܪܡܙ، ܡܝܩܪܬܐ ܐܡܠ ܥܝܣܐ، ܡܝܩܪܬܐ ܐܕܢܐ ܡܪܝ ܝܘܢܢܝ، ܘܪܒܐ ܐܝܕܐ ܗܘܪܡܙܝ، ܘܪܒܝ ܝܘܣܦ ܣܒܪܐ، ܪܒܐ ܡܢ ܚܒܪ̈ܘܬܢ ܐܚܪ̈ܢܐ، ܩܕ ܐܕܝܘܡ ܚܕܟܡܐ ܡܢܝܗܝ ܦܝܫܐ ܝܢܐ ܒܢܫܩܢ ܡܢ ܐܝܕܝܗܝ، ܘܚܕܟܡܐ ܡܢܝܗܝ ܡܘܢܝܚܐ ܝܢܐ ܢܘܪܐ ܠܣܢܕܘܩܐ. ܘܒܬܪ ܗܕܐ، ܡܢ ܒܬܪ ܩܕ ܪܗܛܐ ܬܪܝܢܐ ܕܡܘܬܒܐ ܫܘܪܐ ܠܗ، ܐܢܐ ܐܚܪܢܐ ܦܝܫ ܠܝ ܓܘܒܝܐ ܐܝܟ ܚܕ ܡܢ ܗܕܡ̈ܐ ܕܣܝܥܬܐ ܥܒܘܕܬܐ، ܒܥܝܬ ܩܕ ܓܘ ܥܕܢܐ ܕܩܘܝܡܐ ܠܝܬ ܗܘܐ ܦܣܣܐ ܕܓܒܝܬ̈ܐ، ܒܠܟܐ ܕܩܕ 89 ܫܢ̈ܐ ܐܝܟ ܚܠܦ ܬܝܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܩܕ ܝܗܘܐ ܬܝܒܪܢܐ ܡܝܩܪܐ ܣܪܓܘܢ ܣܘܠܝܡܢ، ܗܘܐ ܠܢ ܡܘܝܕܠܐ ܒܥܒܕܘܬܐ، ܘܐܝܬ ܓܘ ܕܐܢܝ ܡܬܚ̈ܐ ܗܘܐ ܠܗ ܥܠܬܐ ܩܕ ܐܚܢܢ ܫܩܠܚ ܚܕܟܡܐ ܗܕܡ̈ܐ ܡܢ ܒܢܝ̈ ܐܘܡܬܢ، ܐܢܝ ܕܩܕ ܐܝܬ ܠܗܘܢ ܚܘܒܐ ܐܘܡܬܢܝܐ، ܘܡܢ ܐܝܕܬܢ ܩܐ ܓܫܡܢܬܐ ܕܡܘܬܒܢ، ܩܐ ܒܘܬ ܐܡܨܚ ܥܒܕܚ ܠܗܘܢ ܫܘܠܢ̈ܐ ܐܘܡܬܢܝ̈ܐ ܠܒܠܚ ܠܗܘܢ ܩܕܡܐ. ܕܐܗܐ ܥܕܢܐ ܝܗܘܐ ܩܕ ܫܘܪܐ ܠܢ ܒܡܬܪܨܬܐ ܕܐܝܐ ܐܘܢܐ ܕܡܘܬܒܐ. ܦܪܝܫܐܝܬ ܐܢܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܪܒܝ ܓܢܐ، ܡܢ ܡܝܩܪܐ ܓܢܣܘܢ، ܪܒܝ ܫܡܥܘܢ، ܪܒܝ ܟܘܪܘܫ ܘܪܒܐ ܝܠ̈ܐ ܐܚܪ̈ܢܐ ܩܕ ܥܡܗ ܥܒܝܕܐ ܠܗ، ܪܚܛ ܠܢ ܪܒܐ، ܪܚܛ ܠܢ ܩܐ ܓܡܥܝܬܐ ܕܙܘܙ̈ܐ، ܘܚܕ ܙܘܙܐ ܚܝܠܢܐ ܦܝܫ ܠܗ ܓܘܡܥܐ، ܘܐܗܐ ܐܘܢܐ ܐܬܐ ܠܗ ܠܐܝܬܘܬܐ. ܐܝܢܐ ܗܪ ܕܗܝ ܥܕܢܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܡܝܩܪܐ ܐܬܘܪ ܚܢܢܝܫܘܥ ܩܕ ܗܝ ܥܕܢܐ ܝܗܘܐ ܩܝܘܡܐ ܕܐܘܡܬܢ ܐܬܘܪܝܬܐ ܓܘ ܡܘܬܒܐ ܢܡܘܣܝܐ، ܒܗܝܪܬܐ ܕܚܕ ܩܕܪܐ ܙܘܙ̈ܐ، ܡܨܐ ܠܢ ܐܝܐ ܐܘܢܐ ܡܝܬܚ ܠܗ ܠܐܝܬܘܬܐ. ܐܡܝܪܝ ܟܐ ܡܚܒܢܟ ܡܢ ܟܠܗ ܠܒܝ، ܟܐ ܒܥܝܢܟ ܗܪ ܐܝܟ ܓܢܝ، ܐܘܦ ܗܪ ܐܝܟ ܟܠܗ ܐܢܝ ܕܟܐ ܒܥܝܢ ܟܐ ܒܥܝܢܟ. ܐܡܝܪܝ ܐܢ ܟܠܐ ܠܒܝ ܒܬ ܡܝܬܢ، ܐܝܢܐ ܐܢ ܟܠܝܬ ܠܟܣܠܝ ܒܬ ܚܝܢ. ܗܪ ܐܝܟ ܒܠܒܐ ܟܐ ܚܝܐ ܦܓܪܐ. ܐܡܝܪܗ ܚܝ̈ܐ ܕܠܐ ܠܒܐ، ܚܝ̈ܐ ܕܠܐ ܠܒܐ ܐܒܕܝܢܝ̈ܐ ܝܢܐ. ܫܒܘܩ ܠܝ ܐܙܠܢ. ܠܐ ܗܘܝܐ ܕܝܬܒ ܥܠܘܟ ܡܘܡܐ ܕܚܛܝܬܐ ܘܫܒܩܐ ܠܘܟ ܛܒܬܐ. ܡܢ ܕܝܕܝ ܦܪܝܫܐ ܐܬܘܪ̈ܝܐ ܕܡܝܘܚܕܘܬܢܐ ܦܝܫܐ ܝܠܗ ܗܘܕܪܐ ܚܕ ܕܫܢܐ ܡܬܠܣܢܝ ܢܩܒܐ، ܠܫܢܐ ܕܚܪܐ ܕܦܚܬܐ ܕܪܒܝ ܢܡܪܘܕ ܣܝܡܘܢܘ ܒܡܕܝܢܬܐ ܕܐܘܪܡܝ، ܩܕ ܒܛܠܒܚ ܡܢ ܪܒܝ ܒܣܝܡ ܦܩܕ ܘܡܩܪܒ ܠܗ ܠܐܝܩܪܐ ܕܪܒܝ ܢܡܪܘܕ ܣܝܡܘܢܘ. ܒܚܪܬܐ ܩܕ ܐܬܐ ܠܝ ܐܘܪܡܝ، ܫܢܬܐ 1981، 1981 ܐܬܐ ܠܝ ܐܘܪܡܝ، ܓܘ ܐܘܪܡܝ ܦܝܪܢ ܫܘܬܦܝܬܐ ܝܗܘܐ، ܐܝܢܐ ܪܘܫܡܐܝܬ ܐܝܟ ܕܡܘܕܟܪܘܟܘܢ، ܒܫܢܬܐ 1368. ܝܥܢܝ 89، 1989، ܓܗܐ ܩܕܡܝܬܐ ܝܗܘܐ ܩܕ ܚܘܟܡܐ ܫܘܠܛܢܐ ܦܣܣܐ ܝܗܒܠ ܠܗ ܩܐ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܡܘܬܒܐ ܕܐܬܘܪ̈ܝܐ ܕܐܗܘܙ ܓܒܝܬ̈ܐ ܪܘܫܡܝ̈ܐ ܥܒܕܝ. ܝܥܢܝ ܓܒܝܬ̈ܐ ܝܗܘܐ ܩܕ ܡܢ ܒܬܪ ܩܝܡܐ ܪܘܫܡܐܝܬ ܦܝܫ ܠܗܘܢ ܡܘܪܝܙܐ ܘܪܘܫܡܐܝܬ ܥܒܝܪܝ ܓܘ ܡܘܬܒܐ، ܐܝ ܡܬܚܐ ܕ10 ܫܢ̈ܐ، ܥܡ ܚܒܪ̈ܘܬܐ ܐܚܪ̈ܢܐ ܐܝܬ ܗܘܐ ܠܢ ܥܒܕܘܬܐ ܓܘ ܡܘܬܒܐ. ܬܚܡܢܐ ܥܠ ܕܐܢܝ ܕܘܟܐ ܕܒܝܬ ܚܒܪ̈ܘܬܐ ܕܐܝܬ ܠܢ ܟܪܒܫ ܕܡܘܬܒܐ. ܐܢܝ ܥܠ ܚܕ ܩܘܪܢܝܬܐ ܚܫ ܠܢ ܣܘܚܨܝ ܠܢ ܡܢ ܗܕܡ̈ܐ ܡܘܬܒܐ، ܓܘܫܩ ܠܢ ܣܘܚܨܝ ܠܢ، ܚܙܐ ܠܢ ܬܡܐ ܩܕܡܝܬܐ ܪܒܐ ܨܦܝܝ ܦܪܣܬ ܕܡܨܚ ܒܢܚ ܚܕ ܒܢܝܢܐ. ܥܠ ܕܐܗܐ ܬܚܡܢܬܐ ܚܫ ܠܢ ܟܣ ܐܘܣܬܢܕܪ ܕܗܘ ܝܘܡܐ ܡܝܩܪܐ ܣܥܕܬ، ܐܠܗܐ ܚܝܘ ܡܪܝܚ ܠܗܘܢ ܒܚܕܝܘܬܐ ܒܣܠܡܬܘܬܐ، ܚܫ ܠܢ ܟܣܠܗ ܡܫܚܬܐ ܝܘܢܐ ܩܬܗ ܡܢܗ، ܡܠܘܟܘܬܐ ܥܒܕ ܠܢ، ܡܫܘܪܬ ܥܒܕ ܠܢ، ܩܘܒܠܐ ܠܗ، ܘܓܪܝܬܐ ܟܬܝܒܐ ܠܢ، ܢܩܫܐ ܓܪܝܫܐ ܠܢ، ܟܠܗ ܗܘܕܪܐ ܠܢ، ܓܘܒܠܐ ܠܢ ܝܘܢܐ ܩܬܗ، ܐܘܢ ܡܫܘܪܪܐ ܠܗ ܩܕ ܐܗܐ ܫܘܠܐ ܥܒܕܢ. ܘܐܚܢܢ ܫܘܪܐ ܠܢ ܒܡܕܪܣܝܬܐ، ܒܚܦܪܐ ܘܥܦܪܐ ܫܩܠܐ ܘܟܠ ܟܬܘܢܝܬܐ ܕܥܒܕ ܠܗ ܫܝ، ܚܠ ܒܥܝܢ ܟܠ ܣܘܪ ܡܕܟܪܢܐ، ܐܝܢܐ ܒܢܝܢܐ، ܡܕܪܣܢܐ ܡܘܒܢܝܐ ܠܢ، ܐܘ ܒܣܝܡܐ ܩܕ ܕܗܘ ܫܘܠܐ ܓܘܪܐ ܩܡ ܡܒܢܝܬܐ ܡܝܩܪܐ ܐܬܘܪ ܟܪܡ، ܩܕ ܗܕܡ ܡܘܬܒܐ ܝܗܘܐ ܘمهندس ܐܪܕܟܠܢ ܐܢܕܪܢܝܟ ܢܓܪܝܢ، ܐܢܝ ܬܪܝ ܡܘܝܕܐ ܠܗ ܐܗܐ ܒܢܝܢܐ ܕܒܩܢܘܢ ܟܘܢܬܪܐ ܕܝܘܢܐ ܩܬܗ، ܘܡܕܪܣܢܐ ܘܦܘܪܩܢܐ ܪܒܐ ܨܦܝܝ، ܪܒܐ ܕܓܪܢܬܐ، ܪܒܐ ܩܘܝܬܐ، ܪܒܐ ܐܪܙܐ. ܗܝܓܗ ܦܘܪܩܢܐ ܒܬ ܚܪܢ ܒ110 ܡܠܝܘܢ̈ܐ ܬܘܡܢ̈ܐ، ܐܕܝܐ ܚܕ ܡܢܕܝ ܟܢܢܐ ܒܪܫܐ ܝܠܗ 90 ܡܠܝܘܢ ܬܘܡܢ̈ܐ. ܐܝܢܐ ܒܢܝܢܐ ܬܫܪܝܢ، ܕܠܐ ܫܟ، ܚܕ ܣܝܥܬܐ ܝܗܘܐ، ܣܝܥܬܐ ܬܓܒܪܢܬܐ ܡܘܬܒܐ ܝܗܘܐ ܟܠ ܡܘܕܝ ܗܘܐ ܦܪ̈ܨܘܦܐ. ܐܢܢܩܝܬܐ ܝܠܗ ܡܕܟܪܢ ܫܡܢ̈ܐ، ܒܫܘܪܝܐ ܡܘܬܒܐ ܦܝܫ ܠܗ ܓܘܒܝܐ ܒܬܓܒܪܢܘܬܐ ܕܐܪܕܟܠܐ ܓܘܢܣܘܢ ܒܕܠ ܝܗܘܐ، ܚܕ ܦܪܨܘܦܐ ܪܒܐ ܝܠܝܦܐ ܓܘ ܐܘܡܬܢ، ܪܒܐ ܬܚܡܢܢܐ، ܚܕ ܣܡܝܢܐ ܟܬܢ ܚܕ ܦܝܠܣܘܦܐ ܓܘ ܡܠܬܢ ܐܬܘܪܝܬܐ، ܘܝܗܘܐ ܗܕܡ̈ܐ ܐܚܪ̈ܢܐ ܡܢܚܐ ܓܢ ܒܢܝܡܝܢ، ܐܪܕܟܠܐ ܓܟܘܒ ܦܛܪܘܣ، ܒܪܬ ܙܘܓܗ ܡܝܩܪܬܐ ܒܝܠܐ ܚܡܘ، ܐܪܕܟܠܐ ܐܢܕܪܢܝܟ ܢܓܪܝܢ، ܐܬܘܪ ܟܪܡ، ܡܝܩܪܐ ܐܕܡܘܢ ܡܪܝܘܢܝ، ܡܝܩܪܐ ܝܘܐܪܫ ܐܡܪܗܝ، ܒܬܪ ܐܕܝܐ ܙܐ ܥܒܘܕܘܬܐ ܐܝܬ ܠܗ، ܟܠܫܬܐ ܐܝܬ ܠܗ، ܡܝܩܪܐ ܦܪܝܕܪܝܟ ܬܐܘܡܐ، ܘܒܙܐ ܒܙܪܣܢ ܝܗܘܐ، ܒܣܘܥܢ ܝܗܘܐ ܡܝܩܪܐ ܠܝܒܝ ܨܝܕ ܣܢܓ، ܐܝܟ ܗܕܡܐ ܕܡܘܬܒܐ، ܥܡܐ ܗܘܝܐ ܠܟܠ ܕܐܢܝ ܫܢ̈ܐ ܦܠܝܚܐ ܝܠܗ ܒܩܫܝܘܬܐ. ܦܘܠܚܢܐ ܡܥܪܟܢܬܢܐ ܘܡܢܬܝܢܐ ܕܣܝܥܬܐ ܩܕܡܝܬܐ ܡܢ ܒܬܪ ܫܪܝܬܐ ܕܦܠܫܐ ܩܕܡܝܐ ܘܣܗܕܘܬܐ ܕܡܪܝ ܬܐܘܡܐ ܥܒܘܕܘ ܩܐ ܡܬܚܐ ܕ44 ܫܢ̈ܐ ܟܠܝ. ܗܠ ܩܕ ܐܗܐ ܐܢܢܩܐ ܒܫܢܬܐ 1962 ܡܛܐ ܠܗ ܠܦܠܛܐ، ܘܒܘܬ ܒܠܓܬܐ ܠܐܗܐ ܪܗܛܐ ܘܦܘܠܚܢ̈ܐ ܕܡܘܬܒܐ ܒܐܗܐ ܙܒܢܐ ܠܙܡ ܝܠܗ ܩܕ ܗܘܝ ܠܢ ܪܡܣܬܐ ܠܩܝܘܡܐ ܕܐܬܘܪ̈ܝܐ ܓܘ ܪܗܛܐ ܩܕܡܝܐ ܕܡܘܬܒܐ ܕܫܘܪܝܐ ܕܡܠܝ، ܪܒܝ ܘܝܠܝܡ ܐܒܪܗܝܡܝ، ܟܕ ܝܗܘܐ ܓܠܘܦܐ ܕܡܣܝܘܢܐ ܕܐܡܪܝܟܝ̈ܐ، ܘܒܘܬ ܟܘܬܪܐ ܕܩܪܝܬܐ ܠܒܝܪܐ ܗܘܐ ܠܥܕܢܐ ܕܣܪܝܐ ܕܐܘܪܡܝ، ܘܡܢ ܒܬܪ ܦܘܪܩܐ ܕܒܝܬ ܨܘܒܐ، استخدام ܓܘ ܬܘܠܡܕܐ ܘܬܘܪܣܝܐ ܒܕܪܓܐ ܕܬܚܠܘܦܘܬܐ ܕܕܒܝܪܣܬܢ ܕܒܙܪܐ ܕܐܘܪܡܝ، ܥܒܘܕܘܬܐ ܣܦܪܝܬܐ ܕܓܢܗ ܫܘܪܝܐ ܗܘܐ. ܪܒܝ ܘܝܠܝܡ ܐܒܪܗܝܡܝ ܓܘ ܙܒܢܐ ܕܡܠܦܢܘܬܐ ܚܕ ܡܡܠܠܐ ܒܟܬܒܐ ܝܠܗ ܓܘ ܣܦܪܝܘܡܐ ܕاطلاعات، ܩܕ ܓܘ ܕܝܗ ܦܝܫܐ ܠܗ ܡܘܚܒܪܬܐ، ܐܬܘܪ̈ܝܐ ܕܐܝܪܢ ܡܚܝܢܐ ܚܣܝܪܝܬܐ ܬܘܕܝܬܢܝ̈ܐ ܒܥܝܐ ܝܢܐ ܗܘܝ ܠܗܘܢ ܚܕ ܩܝܘܡܐ ܓܘ ܡܘܬܒܐ ܕܡܬܒܢ̈ܐ ܕܩܢܘܢ̈ܐ ܕܐܬܪܐ، ܒܣܢܕܝܬܐ ܕܡܪܝ ܫܡܥܘܢ ܦܛܪܝܪܟܐ ܕܙܒܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܗܐ ܛܥܘܬܐ ܘܛܠܒܬܐ ܕܐܬܘܪ̈ܝܐ ܒܡܛܝܐ ܝܠܗ ܠܦܠܛܐ، ܘܓܘ ܪܗܛܐ ܩܕܡܝܐ ܕܓܒܝܬܐ ܕܟܘܪܣܝܐ ܕܩܝܘܡܘܬܐ ܕܐܬܘܪ̈ܝܐ ܦܝܫ ܠܗ ܝܗܒܐ ܩܐ ܪܒܝ ܘܝܠܝܡ ܐܒܪܗܝܡܝ. ܐܬܘܪ ܩܓܘܪܐ. ܠܐܟܐ ܓܘ ܐܘܪܡܝ ܚܕ ܕܪܝܐ ܐܪܢܐ. ܚܕ ܒܝܬܐ ܓܘܪܐ ܓܘ ܕܢܫܟܕܐ. ܚܕ ܒܝܬܐ ܓܘܪܐ ܕܐ ܓܘ ܬܗܪܢ ܘܠܘܠܐ ܡܕܝܢܬܐ. ܠܐ. ܗܪ ܐܙܠܐ ܟܘܫܐ. ܒܣ ܐܕܝܐ ܟܝܦ ܪܒܐ ܨܦܝܝ ܝܠܗ، ܠܐ؟ ܐܫܐ ܪܘܒܐ، ܡܫܘܚܬܐ. ܡܡܘܢ ܐܡܝܪ ܠܝ ܢܬܐ ܐܡܪܝܟܐ، ܬܡܐ ܙܐ ܗܘܝܬ ܠܝ ܟܠ ܕܘܙܢܐ ܒܫܡܗ. ܗܕܐ ܗܪ ܒܬ ܟܠܬܐ ܒܕܗܪ ܡܥܝܢܐ ܩܡ ܕܝܬܢ. ܐܠܟܝ ܕܒܪܬܝ. ܠܐ ܝܗܘܐ، ܕܪܩܘܒܠܘܬܐ ܡܘܚܙܐ ܠܘܟ. ܐܡܝܪܗ ܝܠܐ ܗܝܟ ܡܢܕܝ ܠܝܬ ܠܗ، ܡܢܝ ܙܐ ܠܐ ܕܒܩ، ܐܢܐ ܒܪܬܐ ܩܐ ܕܐܘܟ ܠܝܬ ܠܝ. ܬܠܘ ܠܝ ܥܙܝܙܬܝ، ܐܕܝܐ ܒܬ ܕܐܟ. ܐܢܐ ܗܪ ܡܢ ܟܡܬܐ ܡܢ ܕܐܗܐ ܒܝܬܘܬܐ ܚܘܫܝ ܟܬܝܢܐ ܡܢ ܦܙ. ܢܝܢܘܣ، ܐܢܬ ܥܒܕ ܡܢܝ ܕܐܟܝ ܝܠܗ. ܪܒܐ ܨܦܝܝ، ܟܣܚ ܟܬܒ ܩܬܝ. ܚܙܝ، ܐܢ ܬܦܝܩ ܠܘܟ ܒܝܗ، ܚܕ ܦܨܠܐ ܡܕܥܝ ܠܗܘܢ ܩܕ ܡܝܟܐܝܠ ܬܚܡܢܬܗ ܫܘܚܠܦ ܠܗ. ܪܒܐ ܨܦܝܝ. ܗܝ، ܐܢܐ ܓܢܝ ܡܢܗ ܗܘܡܙܡ ܠܝ، ܚܕܟܐ ܪܙܝ ܝܠܗ. ܚܕ ܝܘܡܐ ܙܐ ܫܩܘܠ ܠܗܘܢ ܡܝܠܗܘܢ ܠܐܟܐ. ܫܡܫܐ ܕܟܠ ܚܕܐ ܡܢ ܝܕܥܬܐ ܓܘܗ ܙܪܩ ܠܗ، ܘܠܒܢܐ ܡܠܝܐ ܡܢ ܟܠ ܝܘܠܦܢ̈ܐ ܩܬܢ ܫܒܝܩ ܠܗ. ܠܥܟܪܘܬܐ، ܠܥܟܪܘܬܐ ܒܫܩܝܬܐ ܡܝܐ ܕܒܝܩ ܠܗ، ܠܐܘܡܢܘܬܐ ܕܟܬܒܘܬܐ ܒܕܘܢܝܐ ܒܙܝܩ ܠܗ. ܝܗܠܐ ܝܗܠܐ ܟܐ ܫܕܪܐ ܚܝܠܘ̈ܬܐ، ܥܠ ܡܕܝܢܬ̈ܐ ܘܥܡܐ ܘܫܪܒܐ ܘܐܬܪ̈ܘܬܐ. ܡܢ ܒܬܪ ܟܪܡܬܐ ܟܐ ܡܠܦܐ ܗܘܐ ܠܗܘܢ ܐܘܡܢܘܬܐ، ܗܕܟܐ ܢܝܢܘܐ ܟܐ ܬܓܒܪܐ ܗܘܐ ܠܥܡܐ ܚܕܬܐ. ܡܛܐ ܠܗܘܢ ܢܝܢܘܐ ܥܡ ܡܪܟܒܬܐ ܠܟܠ ܦܢܝܬܐ، ܓܝܣܐ ܕܗܘܐ ܠܗܘܢ ܫܠܝܚ̈ܐ ܠܥܡܐ ܟܠ ܥܕܬܐ. ܥܡܝܗܝ ܦܪܝܣ ܠܗ ܫܡܐ ܕܐܬܘܪ ܒܟܠ ܐܪܥܬܐ، ܟܠ ܚܕ ܐܬܪܐ ܡܠܘܦܐ ܝܗܘܐ ܚܟܡܝܬܐ. ܗܕܟ ܓܠܘܬܐ ܕܘܡܝ ܣܗܪܐ ܒܕܪܝ ܕܗܘܐ ܦܢܗܘܪܐ. ܗܕܟ ܓܠܘܬܐ ܕܘܡܝ ܣܗܪܐ ܒܕܪܝ ܕܗܘܐ ܦܢܗܘܪܐ، ܗܪ ܠܐ ܗܘܐ ܠܗ ܕܓܫܩܢ ܗܘܐ ܠܗ ܠܫܡܫܐ ܠܘܝܐ ܦܟܘܪܐ. ܗܪ ܠܐ ܗܘܐ ܠܗ ܕܓܫܩܢ ܗܘܐ ܠܗ ܠܫܡܫܐ ܠܘܝܐ ܦܟܘܪܐ. ܟܐ ܡܨܝܬܘܢ ܥܠ ܫܡܫܐ ܓܫܩܝܬܘܢ؟ ܥܠ ܫܡܫܐ ܠܐ ܝܠܗ ܦܟܘܪܐ. ܗܕܟ ܓܠܘܬܐ ܕܘܡܝ ܣܗܪܐ ܦܢܗܘܪܐ، ܐܝ ܙܐ ܠܐ ܝܠܗ ܡܨܝܐ ܓܫܩ ܠܗ. ܗܕܟ ܓܠܘܬܐ ܕܘܡܝ ܣܗܪܐ ܒܕܪܝ ܕܗܘܐ ܦܢܗܘܪܐ، ܗܪ ܠܐ ܗܘܐ ܠܗ ܕܓܫܩܢ ܗܘܐ ܠܗ ܠܫܡܫܐ ܠܘܝܐ ܦܟܘܪܐ. ܒܣܦܪܝ ܝܪܝܟܬܐ ܕ3500، ܒܪܚܩܐ ܡܢ ܒܝܬ ܝܡܝ، ܒܝܕ ܒܪܝ ܚܫܟܢ̈ܐ. ܗܪ ܦܝܫܐ ܒܠܝܣܐ ܒܡܚܘܬܐ ܕܙܒܢܐ، ܣܟܠܘܬܐ ܡܥܒܘܪܐ ܥܕܢܬܝ ܕܝܡܢ̈ܐ. ܒܪܚܩܐ ܡܢ ܒܝܬ ܓܘܣܝ، ܒܗܝܒܝ ܕܚܠܡܝ، ܡܘܢܫܝܐ ܠܗܘ ܚܘܒܐ ܠܡܬܚܡܐ ܕܝܡܝ، ܡܒܘܥܐ ܕܡܢܗ ܓܪܝܐ ܝܠܗ ܕܡܝ. ܝܥܢܝ ܡܕܟܪܢ ܩܐ ܒܘܬ ܕܐܗܐ ܐܘܪܝܬ ܩܕ ܐܕܝܐ ܡܘܬܒܐ ܐܝܬ ܠܗ. ܐܗܐ ܪܓܫܢ ܕܗܘܐ ܒܗܝܪܬܐ ܕܡܘܩܪܐ ܝܘܢܬܢ ܒܝܬ ܟܘܪܝܐ، ܙܝܕܐ ܡܘܠܒܐ ܓܘ ܡܘܬܒܐ ܢܡܘܣܝܐ ܕܐܬܪܐ. ܗܪ ܗܕܐ ܡܢ سازمان مسکن شهرسازی آذربایجان ܡܥܪܒܝܬܐ، ܐܗܐ ܪܓܫ ܠܢ ܫܩܝܠܐ ܠܢ ܩܘܪܒܐ ܕ6 ܡܬܪ ܕܐ ܒܚܙܝ ܙܐ ܪܒܐ ܒܨܘܪܐ، ܩܘܪܒܐ 14 ܡܠܝܘܢ̈ܐ ܦܘܪܝܚ ܩܬܗ، ܒܕܐܢܝ ܫܢ̈ܐ ܕܥܬܝܕ، مسکن شهرسازی ܩܐ ܕܝܢ ܟܬܒܐ ܟܬܒ ܠܗ ܘܛܠܒ ܠܗ ܡܢܢ ܩܕ ܚܕܪ̈ܘܢܐ ܕܐܢܝ ܓܘܕܢ̈ܐ ܡܩܡܚ. ܐܢܝ ܓܘܕܢ̈ܐ ܐܕܝܐ ܡܚܝܐ ܝܘܚ، ܐܘܪܐ ܫܦܝܢܐ ܝܘܚ، ܒܚܝܠܐ ܕܡܪܝܐ ܐܠܗܐ ܐܢ ܗܝܪܬܐ ܗܘܝܐ ܠܢ ܡܢ ܓܒܐ ܕܫܘܠܛܢܐ، ܡܢ ܓܒܐ ܕܡܠܟܘܬܐ، ܟܐ ܡܨܚ ܬܡܐ ܚܕ ܒܢܝܢܐ ܒܘܫ ܙܘܕܐ ܓܘܪܐ ܡܬܪܨܚ ܩܐ ܝܘܬܪܢܐ ܕܐܘܡܬܢ ܐܬܘܪܝܬܐ، ܬܡܐ ܡܨܚ ܚܕ ܝܘܬܪܢܐ ܟܒܠܚ. ܓܘ ܕܐܗܐ ܐܪܥܐ، ܒܚܝܠܐ ܕܡܪܝܐ ܐܠܗܐ ܐܢ ܙܘܙ̈ܐ ܫܘܠܛܢܐ ܝܗܒܚ ܠܗ، ܡܬܪܨܚ ܬܡܐ ܪܒܐ ܨܠܘܢ̈ܐ ܓܘܪ̈ܐ، ܐܘܢ̈ܐ ܓܘܪ̈ܐ، ܕورزشی، ܐܝܟ ܦܝܫܬܐ ܬܡܐ ܐܚܬܢ ܐܝܟ ܗܘܬܝܠ، ܩܕ ܐܪܚܢ ܗܘܝܐ ܝܢܐ ܫܘܬ ܫܢܬܐ ܐܝܟ ܒܝܕܥܝܬܘܢ ܠܐܟܐ ܐܚܢܢ ܐܝܬܠܢ ܟܣܐ ܕܬܡܘܙ ܪܒܐ ܐܪ̈ܚܐ ܗܘܝܐ ܝܢܐ ܡܢ ܐܬܪ̈ܘܬܐ ܕخارج ܒܐܬܝܐ ܝܢܐ ܬܡܐ ܐܚܢܢ ܐܢ ܣܢܝܩܝܬ̈ܐ ܩܕ ܗܘܝܐ ܝܢܐ ܙܘܙ̈ܐ ܓܘܪ̈ܐ ܚܪܙܘܚ ܩܬܗ ܘܕܪ ܐܕܝܐ ܓܘ ܗܘܬܝܠ ܘܕܪ ܝܗܒܐ ܝܘܚ ܬܡܐ ܒܚܝܠܐ ܕܡܪܝܐ ܐܠܗܐ ܐܗܐ ܒܢܝܢܐ ܬܡܐ ܡܘܬܪܨ ܠܢ، ܟܐ ܡܨܚ ܡܢ ܕܐܢܝ ܒܘܫ ܙܘܕܐ ܐܚܢܢ ܚܕ ܩܢܝܬܐ ܨܦܝܝ ܗܘܝ ܠܢ. ܚܕ ܙܘܙܐ ܒܨܘܪܐ ܡܨܚ ܬܡܐ ܨܦܝܝ ܝܘܬܪܢܐ ܩܒܠܚ. ܒܦܪܫܬܐ ܘܓܒܝܬܐ ܕܘܝܠܝܡ ܐܒܪܗܝܡܝ، ܐܝܟ ܩܝܘܡܐ ܩܕܡܝܐ ܕܐܬܘܪ̈ܝܐ ܓܘ ܡܘܬܒܐ ܕܫܘܪܝܐ ܕܡܠܝ̈ܐ ܕܙܒܢܐ ܕܐܝܪܢ، ܥܒܕܘܬܐ ܕܐܗܐ ܡܢܚܐ ܒܗܘܝܐ ܝܢܐ ܣܒܒ ܕܒܪܝܬܐ ܕܚܕ ܫܘܝܬܐ ܠܗܩܘܬܐ ܒܘܬ ܚܕܬܬܐ ܕܚܝܘܬܐ ܕܥܒܕܘܬܐ ܕܡܘܬܒܐ ܕܐܬܘܪ̈ܝܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܕܐܝܪܢ، ܕܝܠܢܐܝܬ ܓܘ ܐܘܪܡܝ. ܐܗܐ ܪܚܬܐ ܬܚܘܬ ܫܡܐ ܕܪܚܬܐ ܚܕܬܐ ܕܦܘܠܚܢ̈ܐ ܕܥܒܕܘܬܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܒܗܘܝܐ ܝܠܗ. ܪܚܬܐ ܚܕܬܐ ܕܦܘܠܚܢ̈ܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܒܗܘܝܐ ܝܠܗ 11 ܪܚܬܐ. ܓܘ ܫܢܬܐ 1962، ܦܪܫܝܬܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܦܝܫܐ ܝܢܐ ܡܘܒܕܐ ܓܘ ܪܚܬܐ ܚܕܬܐ، ܘܐܗܐ ܡܘܬܒܐ ܥܒܕܘܬܐ ܘܦܘܠܚܢܐ ܕܓܢܗ ܫܪܘܓܘ ܠܗ ܓܘ ܒܝܬܐ ܕܪܒܝ ܘܝܠܝܡ ܐܒܪܗܝܡܝ، ܒܬܪ ܒܝܬ ܟܪ̈ܝܗܐ ܕܐܣܝܐ ܣܘܪܬܝ ܕܩܐܡ. ܘܒܪܝܙܐ ܣܝܥܬܐ ܩܕܡܝܬܐ ܕܡܕܒܪܢܘܬܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܡܢ ܒܬܪ ܦܠܫܐ ܬܒܝܠܝܐ ܕܚܕ ܦܝܫܐ ܝܠܗ ܡܬܘܩܢܩܬܐ. ܓܘ ܡܬܚܐ ܕ11 ܪ̈ܚܬܐ ܕܦܘܠܚܢܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܦܪ̈ܨܘܦܐ ܦܪ̈ܝܫܐ، ܐܝܟ ܣܝܥܬܐ ܡܕܒܪܢܝܬܐ ܕܐܗܐ ܡܘܬܒܐ ܒܦܠܚܐ ܝܢܐ. ܐܝܢܐ ܡܢ ܦܪ̈ܨܘܦܐ ܟܡ ܐܢܢܩܝ̈ܐ ܩܕ ܒܫܩܠܐ ܝܢܐ ܠܫܡܐ ܕܬܓܒܪܢܘܬܐ ܕܡܘܬܒܐ ܓܘ ܐܢܝ 11 ܪ̈ܚܬܐ، ܟܐ ܡܨܚ ܠܒܠܚ ܫܡܐ ܡܢ ܪܒܝ ܡܝܪ ܐܢܨܪܝ، ܪܚܬܐ ܩܕܡܝܐ، ܪܚܬܐ ܕܬܪܝ ܘܬܠܬܐ ܪܒܝ ܓܢܝ ܡܘܪܕܚܢ، ܪܚܬܐ ܪܒܝܥܝܐ، ܐܣܝܐ ܡܕܘ، ܪܗܛܐ ܚܡܝܫܝܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܡܝܩܪܐ ܐܫܘܪ ܒܝܬ ܓܝܘܪܓܝܣ، ܩܕ ܒܗܘܝܐ ܝܠܗ ܬܓܒܪܢ ܡܘܬܒܐ ܕܙܒܢܐ، ܪܗܛܐ ܫܬܝܬܝܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܕܟܬܘܪ ܝܘܠܕܝܙ ܒܢܝܡܝܢ، ܘܪܗܛܐ ܫܒܝܥܝܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܓܘ ܫܢܬܐ ܕ1978، ܘܡܢ ܩܕܡ ܢܨܝܚܘܬܐ ܕܩܘܝܡܐ، ܦܪܫܝܬܐ ܕܪܗܛܐ ܫܒܝܥܝܐ ܕܡܘܬܒܐ ܦܝܫܐ ܝܠܗ ܡܘܒܕܐ، ܩܕ ܪܒܝ ܝܘܠܝܘܣ ܦܛܪܘܣ ܒܗܘܝܐ ܝܠܗ ܬܓܒܪܢܐ ܕܡܘܬܒܐ ܕܐܗܐ ܪܗܛܐ. ܪܗܛܐ ܬܡܝܢܝܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܓܘ ܫܢܬܐ ܕ1980 ܫܪܘܝܐ ܝܠܗ ܒܦܘܠܚܢܐ ܕܪܒܝ ܣܪܓܘܢ ܣܘܠܝܡܢ ܐܝܟ ܬܓܒܪܢܐ ܕܡܘܬܒܐ. ܘܪܗܛܐ ܕܬܫܥܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܓܘ ܫܢܬܐ ܕ1992 ܒܬܓܒܪܢܘܬܐ ܕܐܪܕܟܠܐ ܓܢܣܘܢ ܒܕܠ، ܩܕ ܒܫܩܠܐ ܝܠܗ ܠܬܓܒܪܢܘܬܐ ܕܡܘܬܒܐ ܕܐܗܐ ܙܒܢܐ. ܘܪܗܛܐ ܕ10 ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܡܢ ܒܬܪ ܡܫܪܪܬܐ ܕܟܬܒܐ ܫܘܬܐܣܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܓܘ ܩܘܡܣܝܘܢ ܕܡܠܘܐܐ ܕ10 ܕܩܢܘܢܐ ܕܓܒ̈ܐ ܘܟܢܫ̈ܐ ܘܡܘܬܒ̈ܐ ܒܫܢܬܐ ܕ1999، ܓܒܝܬܐ ܕܓܢܗ ܡܥܒܘܕܐ ܝܠܗ. ܓܘ ܐܗܐ ܪܗܛܐ ܡܝܩܪܐ ܓܝܘܪܓܝܣ ܝܣܚܢܝ ܒܗܘܝܐ ܝܠܗ ܬܓܒܪܢܐ ܕܡܘܬܒܐ. ܪܗܛܐ ܕ11 ܒܗܘܝܐ ܝܠܗ ܟܘܬܪܐ ܒܬܓܒܪܢܘܬܐ ܕܝܗ، ܥܡ ܩܕ ܡܢ ܒܬܪ ܬܪܝ ܫܢ̈ܐ ܘܓܘ ܚܕ ܫܢܬܐ ܐܚܪܝܬܐ ܕܐܗܐ ܪܗܛܐ ܒܥܠܬܐ ܕܓܪܫ ܠܗ ܡܪܙܐ ܬܪܝ ܕܓܬ̈ܐ ܡܢ ܗܕܡ̈ܐ ܕܐܗܐ ܣܝܥܬܐ، ܡܝܩܪܐ ܠܝܘ ܨܝܕ ܒܗܘܝܐ ܝܠܗ ܬܓܒܪܢܐ ܕܪܗܛܐ ܕ11 ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܘܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܒܝܗܒܐ ܝܠܗ ܟܘܬܪܐ ܠܦܘܠܚܢ̈ܐ ܕܓܢܗ.